ସବୁ ଲୋକକେ ମୋର୍ ଜୁହାର। ଆଜି ମୁଇଁ ସମସ୍ତଙ୍କେ ସାର୍ କିଛି ଗୋଟେ କହେବାକେ ଚାହୁଁଛେ, କାହିଁକି ନା ମୁଇଁ ବି ଜାଣି ନାଇଁ ଥାଇ କି ଆକ୍ଚୁଆଲି ମଣିଷର ଜୀବନରେ ନାଇକି ଏସବୁ ବି ଘଟସି ବୋଲି। ଆଜି ସକାଲୁ ଆକା ମୁଇଁ ଆସିଛି, ଷ୍ଟେସନ୍ ଅଛି, ମୁଇଁ ସକାଲୁ ଆସିଛି। ହେଲେ ତ ମୁଇଁ ଷ୍ଟେସନ୍କେ ଆସିଲା ଭିତରେ ମୁଇଁ ଜଣକୁ ଦେଖିଲି, ଗୋଟେ ବୁଢ଼ୀ ମାଟେ। ଭାବଲି କି ଯେ ଆକ୍ଚୁଆଲି ମଣିଷର ଲାଇଫ୍ରେ ଏତେ ବି ହେସି, ଏତେ ବହୁତ କଷ୍ଟର କଥା। ସେ କଥା, ଯେନ୍ କଥା ମୁଇଁ କହେବାକୁ ଚାହୁଁଛି, ବହୁତ କଷ୍ଟର କଥା। ସବୁ ଲୋକର ଲାଇଫ୍ରେ ହେସି, କିନ୍ତୁ ଏମିତି ବି ଅଛନ୍ ଯେ କି କାହାର ପାଇଁ ଆକ୍ଚୁଆଲି କିଏ ବି ନାଇଁ ଥିବେ ନା ସେ ସମୟରେ, ଯେନ୍ ସମୟରେ ଅନ୍ୟ କାହାର ସାହାରା ଦରକାର, ସେ ସମୟରେ କିଏ ବି ସାଥ ଦେବା ପାଇଁ ଆକ୍ଚୁଆଲି ବହୁତ ଲୋକ ନାଇଁ ନା। ମୁଇଁ ଆଜି ଦେଖିଲି, ମୁଇଁ ଜାଣିଲି, ବୁଝିପାରିଲି। ଆଜି ଭିଡ଼ିଓରେ ନାଇକି ସମସ୍ତଙ୍କୁ ଜଣେଇବାର କାରଣଟା ହେଲା, ଆକ୍ଚୁଆଲି ଦେଖିକରି ମତେ ବହୁତ କଷ୍ଟ ଲାଗଲା, ବହୁତ। ଗୋଟେ ବୁଢ଼ୀ ମାଟେ ରେଲୱେ ଷ୍ଟେସନରେ ଯେନ୍ ଏ ପାରିରୁ ସେ ପାରି ଯିବା ପାଇଁ ସିଢ଼ି ଲାଗିଛି, ଚଢ଼ବା ପାଇଁ ବହୁତ କଷ୍ଟ। ତାର୍ ସାଙ୍ଗେ ଆର୍ ଗୋଟେ ବୋଝ ବହିଛନ୍, ବୋଝ, ମୁଣ୍ଡରେ ଗୋଟେ ବୋଝ ବହିକରି। ମୁଇଁ ଗଲି, ଦେଖିଲି, ମୁଇଁ ବି ଯାଉଥାଏ ସେ ପାରି, ଟିକେଟ୍ କାଉଣ୍ଟରରୁ ସେ ପାରି ଯାଉଥାଏ। ମୁଇଁ ବି ସେ ବୁଢ଼ୀ ମାକେ ଦେଖିଲି, ବହୁତ କଷ୍ଟ ଲାଗଲା। ମାନେ ବୁଢ଼ୀ ମା ଏତେ କଷ୍ଟରେ ଚଢ଼ି ଚଢ଼ି ଯାଉଥିଲେ, ବହୁତ କଷ୍ଟର ସହ। ମୁଇଁ ତ ଦେଖିଲି, ସିଧା ପଳେଇଲି। ମୁଇଁ କିଛି କରବି, କିଛି କହିବି, କିଛି ମୋର୍ ମୁଣ୍ଡରେ କିଛି ପଶଲା ନାହିଁ। କିନ୍ତୁ ଆର୍ ଟିକେ ଦୂର ଯାଇକରି ମୁଇଁ ଯେନ୍ ଦେଖିଲି ବୁଢ଼ୀ ମାକୁ, ଉପର ଠାରୁ ଦେଖିଲି ଯେତ୍କି ହେଲେ ବୁଢ଼ୀ ମା ଚାଲି ଚାଲି ଚଢ଼ୁଥିଲେ, ଓଜନ ବହିକରି, ମତେ ବହୁତ କଷ୍ଟ ଲାଗଲା। ଲୋକ୍ ତ କହେବେ କି ଯେ ଏଇଟା ଛୋଟିଆ କିଛି ଗୋଟେ କରି ବେଶୀ ବଡ଼ କଥା କହେବାଟା ବୋଲିକରି, ମାନେ ଅଳ୍ପ ଟିକେ ବି କରି କରି ବେଶୀ ବଡ଼ କରି ଦେଖେଇ ହେବାଟା ବୋଲି, ଏମିତି କିଛି ନାଇଁ ସେ। ମୁଇଁ କହେବାର ମାନେ ଏଟା ନାଇଁ ସେ ଯେ ମୁଇଁ କିଛି କଲି ବୋଲିକରି ନାଇଁ ସେ, କି କିଛି କଲା ପାଇଁ ଏଇ ଭିଡ଼ିଓ ବନେଇଲାଟା ବୋଲି ନାଇଁ ସେ। କିନ୍ତୁ ଆଜି ମୁଇଁ ଯାହା ବି କହୁଛେ, ମୋର୍ ଦିଲ୍ରେ ଲାଗଲା ପାଇଁ କହୁଛେ, କାହିଁକି ନା ଆଜି ଯାଏଁ ମୁଇଁ ଏମିତି କିଛି ଫିଲ୍ ନାଇଁ କରିପାରିଥାଏ। ଆଜିକେ ମତେ 20 ବର୍ଷ ହେଇଯାଉଛି, କିନ୍ତୁ ଆଜି ଯାଏଁ ମୁଇଁ ଏମିତି କିଛି ଫିଲ୍ ନାଇଁ କରିପାରିଥାଏ, ଯେନ୍ଟା ଆଜି ମୁଇଁ ଦେଖି ମାନେ କିଛି ଶିଖଲି ବି ଆର୍ କିଛି ଫିଲ୍ କରିପାରିଲି, ବହୁତ କିଛି ଫିଲ୍ କରିପାରିଲି। ଯେନ୍ ବୁଢ଼ୀ ମାକେ ଦେଖିଲି, ବହୁତ କଷ୍ଟ କି ଯେ ଆକ୍ଚୁଆଲି ଏ କଥା ନିଜକେ ନିଜ୍ କହେବାଟା କି ଯେ ତୁଇ ନିଜେ କରବାର୍ ନାଇଁ ଆର୍ ତୁଇ ଲୋକକେ କାଣା ଶିଖେଇବୁ, ଏଇ ଟାଇପ୍ର କଥା ଏଟା। କିନ୍ତୁ ମୁଇଁ ଆଜି କିଛି ଫିଲ୍ କରବେ ନାଇଁ, କିଛି ମାଇଣ୍ଡ କରବେ ନାଇଁ, କିନ୍ତୁ ମୁଇଁ ଯେନ୍ଟା କହୁଛେ, ଯେ କୌଣସି ଜାଗାରେ ବି ତମେ ଯେନେ ବି ଥ, ଯେନେ ବି ଯାଉଥ, ଯାହା ବି କରୁଥ, ଯଦି ଗୋଟେ ଅସହାୟ ଲୋକ୍ ଦେଖିଲେ, ତମକୁ କିଛି ଦିଅ ବୋଲି ମାନେ ନାଇଁ ସେ। ତମର ଦ୍ୱାରା ଯାହା ବି ହେବା ତାହା କର। ତାକୁ ଯେନ୍ଟା ଦରକାର ତମେ ଯଦି କରିପାରବ, ସେ ସବୁ ନିହାତି କର। ଏଟା ହଉଛେ ମଣିଷର, ମାନେ ମଣିଷ ଜୀବନ, ମଣିଷ ଜନ୍ମର ଗୋଟେ କିଛି ଗୋଟେ ବି କର, ଯାହାକି ଗୋଟେ ଲୋକ୍ ଯଦି କଷ୍ଟ ପାଉଛନ୍, ଗୋଟେ ଲୋକ୍ ଯଦି ନାଇକି ତାଙ୍କର ପାଇଁ କିଛି ଗୋଟେ ଦରକାର, ଏମିତି ନାଇଁ କି ଯେ ତମେ ପଇସା ଖର୍ଚ୍ଚ କର ଆର୍ ତାଙ୍କର ପାଇଁ କର, ଏଟା ମୁଇଁ ସେଟା କହେବାର୍ ନାଇଁ। ସବକୁ ତ ପଇସା, ମାନେ ସବକୁ ଆମେ ପଇସା ଦେଇକରି ତ କେବେ ସାହାଯ୍ୟ ନାଇଁ କରିପାରୁ, କି ସବକୁ ପଇସାରେ ଏକା ସାହାଯ୍ୟ କରାଯାଏ, ସେଟା ନାଇଁ ସେ। କାହାକୁ ନେଇକି କେନ୍ ଜାଗାରେ ଯିବା ପାଇଁ ଅସୁବିଧା ହଉଥିବ, ତାକୁ ହାତ ଧରି ବି ଚଲାଅ। ତାର୍ ମାନେ ନାଇଁ ଯେନ୍ଟା ମୁଇଁ ଆଜି କଲି, ବୁଢ଼ୀ ମାକୁ ନେଇକି ତାର୍ ଯେନ୍ଟା ଧରିଥିଲେ, ସେଟା ମୁଇଁ ତାଙ୍କର ଯେନ୍ ଜାଗାକୁ ଯିବାର ଥିଲା, ସେ ଜାଗାକୁ ତାଙ୍କୁ ହାତେ ଧରି, ଗୋଟେ ହାତରେ ତାଙ୍କର ହାତ ଧରି, ତାଙ୍କର ସାମାନ ଗୋଟେ ହାତରେ ଧରି କରି, ବହୁତ ଓଜନ ଥିଲା, ଫିର୍ ବି ମୁଇଁ ମ୍ୟାନେଜ୍ କଲି, ସେଟା ନେଇଦେଲି। ଖାଲି ଏନ୍ତି କରି ହେଲ୍ପ କରବାଟା ମୁଇଁ କହେବାର୍ ନାଇଁ କି ମୁଇଁ ଏଟା କଲି ବୋଲିକରି ତମକୁ କହେବାର୍ ନାଇଁ। ମୁଇଁ ତମକୁ ଅନୁରୋଧ କରୁଛେ, ଯେ ବି ମୋର୍ ଏ ଭିଡ଼ିଓକେ ଦେଖିବେ, କିନ୍ତୁ ମୁଇଁ ଏଟା କହେବାକୁ ଚାହୁଁଛି କି ଯେ ଯେକୌଣସି ଜାଗାରେ ବି ନେଇକି ଯାହାକେ ବି ଯେନ୍ ସାହାଯ୍ୟ ଦରକାର, ନିଜର ପାଖରେ ଯେତ୍କି ହେବା, ଦୟାକରି ସେମାନଙ୍କୁ ସାହାଯ୍ୟ କରନ୍। ଏତ୍କି ଗୋଟେ ମୋର୍ ରିକ୍ୱେଷ୍ଟ। କାହିଁକି ନା ମଣିଷ ଜୀବନ ଭାଇ ଆଜି ଅଛି, କାଲି ନାଇଁ। ପାଣିର ଫୁଟକା ସମସ୍ତେ କହେବେ, ଏଟା ସବୁ ଲୋକ୍ ଜାଣିଛନ୍ ଯେ ଆଜି ଅଛୁ କାଲି, ମାନେ ଆଜି ଅଛୁ ଆଜି ନାଇଁ। ତ ଏଇ ଲାଇଫ୍ରେ ନାଇଁ କି ଆମେ କିଛି ନା କିଛି କାହାର ପାଇଁ ଯଦି କିଛି କାମରେ ଆସିଥିବା ବୋଲି କହିଲେ, ଯାର ପାଇଁ ଆମେ କରବା ସେ ତ ମନେ ନାଇଁ ବି ରଖେ। ଏନ୍ତି ନାଇଁ କି ଯେ ସବୁ ଲୋକ୍ ସେନ୍ତି ଏକା ସେମ୍ କି ଯେ ମନେ ରଖବେ ନାଇଁ, ଏଟା ତ ନାଇଁ ସେ। କିନ୍ତୁ ସେମାନେ ରଖନ୍, ମନେ ରଖନ୍ ଅବା ମନେ ନାଇଁ ବି ରଖନ୍ କି ଯେ ସେ ମୋର୍ ପାଇଁ କିଛି କଲେ କି ମକେ ସାହାଯ୍ୟ କଲେ, ସେମାନେ ତାଙ୍କର ମନରେ ରଖନ୍ ବି ନାଇଁ। ତମେ ସେନ୍ତି ଭାବିକରି କେବେ କରବ ନାଇଁ କିଛି ବି। କାହାକେ ସାହାଯ୍ୟ କରୁଛ ବୋଲି କହିଲେ ସେନ୍ତି କରି, ମାନେ ସେନ୍ତି ମନରେ କିଛି ଆଶା ରଖବ ନାଇଁ କି ଯେ ସେ ଆଜି ମୁଇଁ ତାର୍ ପାଇଁ କଲି କି ସେ ମୁଇଁ ତାର୍ ପାଇଁ ଏଇଟା କରିଛି ଯେ ସେ ମକେ ମନେ ରଖବ, ମନେ ରଖୁ, ଏଥିର୍ ପାଇଁ କର ନାଇଁ। ଗୋଟେ ମଣିଷ ପଣିଆ ହିସାବରେ ନେଇକି ଯିଏ କଷ୍ଟରେ ଅଛନ୍, ତାଙ୍କୁ ଦିଲ୍ ସେ ସାହାଯ୍ୟ କର। ଆଜି ମୁଇଁ ବହୁତ ଖୁସି, ବହୁତ ମାନେ ଦିଲ୍କେ ଏତେ ସାଟିସ୍ଫାକ୍ସନ୍ ଲାଗୁଛେ କି ଯେ ଆକ୍ଚୁଆଲି ମଣିଷର ମାନେ ମେନ୍ ଖୁସିଟା କାଣା ମୁଇଁ ଏବେ ବୁଝିପାରିଲି। ବହୁତ ଖୁସି ଲାଗୁଛେ। ତ ମୁଇଁ ଭିଡ଼ିଓରେ ବେଶୀ କିଛି କହିଦେଇଥିବି ନିଜର ବିଷୟରେ, ମାନେ ଯେନ୍ତା କି ମୁଇଁ ଏଇଟା କଲି ସେଟା କଲି ବୋଇଲା ପରେ ତମକୁ ସବୁ କହିଦେଇଥିବି, ସେଥିପାଇଁ କ୍ଷମା କରିଦେବେ, ମୋର୍ ସେମିତି କିଛି ଇରାଦା ନାଇଁ ଥାଇ। ତ ତ ମେନ୍ କଥା ହଉଛି, ଗୋଟେ ଅସହାୟ ଲୋକକେ ଦେଖିଲେ ନାଇକି କେବେ ବି ଛାଡ଼ିଦେବ ନାଇଁ। ଯେତେ ବଡ଼ ମୂଲ୍ୟ ସମୟ ବି ହଉ, ମାନେ ଯେତେ କିମତି ସମୟ ବି ହଉ, 2-4 ମିନିଟ୍ ନିଜର ସମୟକୁ, ମାନେ ନିଜର ଇମ୍ପୋର୍ଟାଣ୍ଟ ସମୟକେ ନୁକସାନ ବି କର, କିନ୍ତୁ କାର୍ କାମରେ ଆସ। ଆରୁ ମୁଇଁ ବେଶୀ କିଛି କହେବାକେ ଚାହେଁବାର୍ ନାଇଁ, ବାକି ଆଜି ମୁଇଁ ବହୁତ ଖୁସି। ଆର୍ ଯଦି ମୋର୍ କଥା ଭଲ୍ ଲାଗିଥିବା, ତମମାନଙ୍କୁ କିଛି କରବାକେ ଇଚ୍ଛା, କାହାକୁ ଯଦି ଦେଖବ କିଏ ଯଦି ଅସହାୟ ଲୋକ୍, ମୋର୍ କଥା ଯଦି ତମକୁ ଭଲ୍ ଲାଗିଥିବା କହିଲେ ନିହାତି ଭାବରେ ମୋର୍ କଥାକେ ଆଗକେ ବଢ଼େଇବେ। ଆର୍ କେବେ ବି ତାଠାରୁ ଆଶା କରବେ ନାଇଁ କି ଯେ ମୁଇଁ ଆଜି ଏଟା କଲି, ସେ ମୋର୍ ପାଇଁ କାଲକେ ସେଟା ନିହାତି କରବ, ସେମିତି କିଛି ଆଶା ରଖିକରି କରବେ ନାଇଁ। ତ ଆଜିର୍ ଏଇ ମେସେଜ୍ ଥିଲା କି ଯେ ମଣିଷ ଜୀବନରେ ଏଟା ବି ନିହାତି ଦରକାର। ତ ସମସ୍ତଙ୍କୁ ମୋର୍ ନମସ୍କାର, ସବୁ ଲୋକ୍ ଖୁସିରେ ରହିବେ। ଜୟ ଜଗନ୍ନାଥ।